ཇུ་ལེ། ཏེ་ནེ་བཟང་སྤྱོད་སྨོན་ལམ་མ་གཙོ་བོ་ས་བཅད་ད་གསུམ་ཡོད་དེ་ནོག། ཏེའི་ནང་ནེ་དང་པོ་ལ་ཏེ་ནེ་བདུན་ཡོད་དེ་ནོག། ཁག་བདུན་ཡོད་དེ་ནོག། ཏེ་ནེ་ཏེའི་ནང་ནེ་དང་པོ་ལ་ཕྱག་འཚལ་བའི་ཡན་ལག་བཞི་ཡོད་དེ་ནོག། ཏེ་ནེ་དེ་རིང་བཞི་པ་ངག་གི་སྒོ་ནས་ཕྱག་འཚལ་བ། དེ་དག་བསྔགས་པ་མི་ཟད་རྒྱ་མཚོ་རྣམས། དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱིས། རྒྱལ་བ་ཀུན་གྱི་ཡོན་ཏན་རབ་བརྗོད་ཅིང་། བདེ་བར་གཤེགས་པ་ཐམས་ཅད་བདག་གིས་བསྟོད། ཏེ་ནེ་དེ་དག་ཞུ་ཁན་པོ་ཏེ་ནེ་སྔར་ལ་ང་དང་ས་བཅད་གསུམ་པའི་སྐབས་སུ་ཡིད་ཀྱི་སྒོ་ནས་ཕྱག་འཚལ་བའི་སྐབས་སུ་ཏེ་ནེ་ང་དང་ནམ་མཁའ་གར་ཁྱབ་ཀྱི་སངས་རྒྱས་སྒོམས་སེ་ཡོད། མོས་པའི་སྒོ་ནས་སྒོམས་སེ་ཡོད། ཨ་ནི་ཏེ་ཚང་མ་ཞུས་སེ་ནོག། ཏེ་ན་རྡུལ་གཅིག་གི་ང་དང་ནང་ཁུ་བ་ཏེ་ནེ་སངས་རྒྱས་དཔག་ཏུ་མེད་པ། ཏེ་ནེ་རྡུལ་སངས་རྒྱས་ཀྱི་ཞིང་ཁམས་ཀྱི་རྡུལ་ཏེ་ཙམ་ཞིག་གི་ཏེ་ནེ་སངས་རྒྱས་མང་པོ་རྡུལ་གཅིག་གི་ནང་ཁུ་བ་རྡུལ་ཕྲན་ཆ་མེད་གཅིག་གི་ནང་ཁུ་བ་སྒོམས་སེ་ཡོད། ཏེ་མེན་ན་ཉི་ཟེར་གྱི་རྡུལ་གཅིག་གི་ནང་ཁུ་བ་ཡང་ན་སྟེང་དུ་ང་དང་ཡིད་མོས་པའི་སྒོ་ནས་སྒོམ་ཞུ་ཁན་ནི་ཏེ་ནེ་སངས་རྒྱས་ཚང་མ་ཞུས་སེ་ནོག། ཏེ་ནེ་བསྔགས་པ་མི་ཟད་རྒྱ་མཚོ་རྣམས་ཞུ་ན། ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་དག་ཐམས་ཅད་ཀྱི་ཏེ་ནེ་བསྔགས་པ་ཞུ་ན་ཏེ་ནེ་སྐུ་གསུང་ཐུགས་ཀྱི་སྐུའི་བསྔགས་པ། ཏེ་ནེ་གསུང་གི་བསྔགས་པ། ཐུགས་ཀྱི་བསྔགས་པ། ཏེ་ནེ་སྐུའི་ཡོན་ཏན། གསུང་གི་ཡོན་ཏན། ཏེ་ནེ་ཐུགས་ཀྱི་ཡོན་ཏན། བསྔགས་པ་ཞུ་ཁན་པོ་དག་ས་ཡོན་ཏན་ལ་གོ་སེ་ནོག། སངས་རྒྱས་བཅོམ་ལྡན་འདས་ཚང་མའི་ཏེ་ནེ་ཡོན་ཏན་པོ་ཏེ་ནེ་མི་ཟད་པ་རྒྱ་མཚོ་ཞུ་ན་ཏེ་ནེ་མང་པོ་གི་དོན་དག་ཨིན་ནོག། ཏེ་ང་དང་རྩི་མི་ཐུབ་ཅེས་མང་པོ་ཡོད་ཀྱག། ཏེ་ནེ་དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱིས། ཏེ་ནེ་ཏེ་སངས་རྒྱས་ཀྱི་ཡོན་ཏན་ཚང་མ་ཏེ་ནེ་དབྱངས་འཐེན་པའི་སྒོ་ནས་ཏེ་དབྱངས་ལ་ཡང་ད་ང་དང་དབྱངས་འཐེན་ཆ་ལ་ཡང་ཏེ་མང་པོ་ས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 ོ་མང་པོ་ཡོད་དེ་ནོག། ཏེ་འཐེན་པའི་སྒོ་ནས་ཏེ་ནེ་རྒྱལ་བ་ཀུན་གྱི་ཡོན་ཏན་རབ་བརྗོད་ཅིང་། ཏེ་ནེ་རྒྱལ་བ་སངས་རྒྱས་བཅོམ་ལྡན་འདས་ཚང་མའི་ད་ཐམས་ཅད་ཀྱི་སྐུ་གསུང་ཐུགས་ཀྱི་བསྔགས་པ། སྐུ་གསུང་ཐུགས་ཀྱི་ཡོན་ཏན་རབ་བརྗོད་ཅིང་ཞུ་ན། ཏེ་ནེ་རབ་ཞུ་ཁན་པོ་ང་དང་རྒྱལ་ལ་ཅོས་སེ་བརྗོད་ཅེས་པ་གོ་ནོག། རབ་བརྗོད་ཅིང་། བདེ་བར་གཤེགས་པ་ཐམས་ཅད་བདག་གིས་བསྟོད། ཏེ་ནེ་བདེ་བར་གཤེགས་པ་ཏེ་ནེ་རྫོགས་པའི་སངས་རྒྱས་བཅོམ་ལྡན་འདས་ཐམས་ཅད་ལ་ཏེ་ནེ་དབྱངས་འཐེན་པའི་སྒོ་ནས་ཏེ་ནེ་སྐུ་གསུང་ཐུགས་ཀྱི་ཡོན་ཏན་བརྗོད་པའི་སྒོ་ནས་ཏེ་ནེ་བསྟོད་པ་ཕུལ་ལེ། ངག་གི་སྒོ་ནས་བསྟོད་པ་ཕུལ་ལེ། ངག་གི་ཕྱག་འཚལ་ལེ། ཏེ་ནེ་རྒྱལ་བ་ཀུན་གྱི་ཡོན་ཏན་ཞུ་ཁན་པོ་ནང་ཏེ་ནེ་དེ་དག་བསྔགས་པ་མི་ཟད་ཞུ་ཁན་པོ་ཙོགས་ཤིག་ནོག། རྒྱལ་བ་ཀུན་གྱི་ཡོན་ཏན་ཞུ་ནང་བསྔགས་པ་མི་ཟད་ཞུ་ཁན་པོའང་ཏེ་ནེ་སངས་རྒྱས་བཅོམ་ལྡན་འདས་ཚང་མའི་ཡོན་ཏན་ཨིན་ནོག། ཏེ་རྒྱལ་བ་ཀུན་གྱི་ཡོན་ཏན་ཞུ་ཁན་པོའང་ཏེ་ནེ་སྐུ་གསུང་ཐུགས་ཀྱི་ཡོན་ཏན་ཨིན་ནོག། ཏེ་ནེ་སྤྱིར་བཏང་དབྱངས་ཀྱི་ཡན་ལག་ཏེ་ལ་ང་དང་རྩི་མི་ཐུབ་ཅེས་ཤིག་མང་པོ་ཡོད་ཀྱག། ཏེ་ཡང་བསྡུ་ན་ཏེ་ནེ་གསུང་དབྱངས་ཡན་ལག་60ནང་བསྡུ་ཀྱག། ཏེ་ནེ་ཏེ་ཡང་བསྡུ་ན་ཏེ་ནེ་དབྱངས་ཀྱི་ཡན་ལག་ལྔའི་ནང་བསྡུ་ཀྱག། ཏེ་ནེ་ང་དང་ད་ང་དང་ཙམ་ཐུབ་ཐུབ་ཏེ་ནེ་དབྱངས་སྙན་པའི་སྒོ་ནས་ཏེ་ནེ་ང་དང་ཏེ་འདོན་པ་ཚང་མ་འདོན་ཅེས་པོ་དབྱངས་སྙན་པའི་སྒོ་ནས་འདོན་དགོས་ས་ནོག། ཏེ་ཡང་རབ་ཏུ་བརྗོད་ཞུ་ཁན་པོ་ཏེ་ནེ་དཔེ་མགྱོགས་པ་ཚིག་མ་དྲགས་པ་མ་ཡིན་པ་ཚིག་ཆད་པ་མ་ཡིན་པ་ལྷག་པ་མ་ཡིན་པ་ཅོས་ནེ་རྒྱལ་ལ་ཅོས་སེ་ཏེ་ནེ་བརྗོད་ཅེས་པོ་ལ་རབ་ཏུ་བརྗོད་པ། ཏེ་ནེ་ང་དང་དག་ས་ཕྱག་འཚལ་བ་ཏེ་ལ་ཏེ་ནེ་ཇི་ལྟར་ཨིན་ན་ང་དང་ལུས་ངག་ཡིད་ཟིན་ཅིག་སང་ཏེ་ནེ་ང་དང་ད་རྩི་ཡ་ནོག། དག་ས་ཨི་ཀ་ང་དང་ཕྱག་འཚལ་ས་ན་ཅི་འདུག་ཞུ་ན། ཏེ་ནེ་དང་པོ་ལུས་ཀྱི་སྒོ་ནས་ཕྱག་འཚལ་བ། ཏེ་ནེ་ཡིད་ཀྱི་སྒོ་ནས་ཕྱག་འཚལ་བ། ཏེ་ནེ་ངག་གི་སྒོ་ནས་ཕྱག་འཚལ་བ། ཏེ་ནེ་ངག་གི་སྒོ་ནས་ཕྱག་འཚལ་བ་ཏེ་ཐ་མའི་ཀ་བོར་རེ་འདུག། ཏེ་ནེ་ཏེ་བོ་ཅི་ཕི་ཡ་ནོག་ཟེར་ན། དག་ས་ང་དང་ད་སློབ་དཔོན་ཕྱོགས་གླང་ཞུ་ཁན་ཅིག་ཡོད་ཀྱག། ནེ་སྔ་ལ་རྒྱ་གར་འཕགས་པའི་ཏེ་ནེ་མཁས་པ་ཨིན་ནོག། ཏེ་ནེ་ཁོང་ངིས་ཅི་གསུངས་སེ་ཀྱག་ཞུ་ན། ཏེ་ནེ་ང་ཏི་སེམས་པོ་ད་གཙོ་ཨིན་ནོག། སེམས་སི་ནང་བསམ་ཅེས་ད་སེམས་པོ་བསམ་སེ་སྟིང་ནེ་ཏེ་ནེ་ལུས་དང་ངག་གིས་ཏེའི་རྗེས་སུ་སེམས་ཏེའི་རྗེས་སུ་འབྲང་ནོག། ཏེ་ཕི་ཡ་ཏེ་ནེ་སེམས་གཙོ་ཨིན་པ་སང་ཏེ་ནེ་ལུས་དང་ངག་གིས་ཏེ་ནེ་དག་ས་བསྟོད་པའི་དཀྱིལ་པའི་ནང་ཏེ་ནེ་སེམས་ཀྱི་ད་ཕྱག་འཚལ་བ་ཟེར་ན་ད་ཏེ་ནེ་བོར་རེ་ནོག།